ପିଲାମାନେ ଆଜି ଆମେ ଆଉ ଗୋଟେ ଆକ୍ଟିଭିଟି କରିବା ହେଲା। ସମସ୍ତେ 1 ରୁ 10 ଯାଏଁ ଜାଣିଛ? ଡାକିଲ ତମେ। 1 2 3 4 5 6 7 8 9 10 ତମେ 1 2 3 4 5 6 7 8 9 10 1 2 3 4 5 6 7 8 9 10 1 2 3 4 5 6 7 8 9 10 1 2 3 4 5 6 7 8 9 10 1 2 3 4 5 6 7 8 9 10 1 2 3 4 5 6 7 8 9 10 1 2 3 4 5 6 7 8 9 10 ତାହେଲେ ସମସ୍ତେ ଜାଣିଛ ନା? ତାହେଲେ ଆମେ ଏଇଠି କେତେଟା ଫୁଲ ଅଛି ହେଲା, ତମେ ଦେଖିକି କହିବ ହେଲା। ତାହେଲେ କହିଲ ଏଥିରେ କେତୋଟି ଫୁଲ ଅଛି? ଗୋଟେ ନା? ଆଉ ଏଥିରେ କେତୋଟି ଫୁଲ? ଦୁଇଟି। ଏଥିରେ ହଉଛି 3ଟି ଫୁଲ ଅଛି ନା? ଆଉ ଏଥିରେ 4ଟି ଫୁଲ ଅଛି। ଏଥିରେ 5ଟି ନା? ଏଥିରେ 6ଟି ଗଣିକି କୁହ ହେଲା। 7ଟି ନା? ଏଥିରେ 8ଟି। ଏଥିରେ 9ଟି। ଏଥିରେ 10ଟି ନା? ତାହେଲେ ମୁଁ ଯୋଉଟା ଦେଖେଇବି ସେଇଟା ଗଣିକି ତମେ ମାନେ କହିବ ହେଲା, କେତୋଟି ଫୁଲ ଅଛି। କୁହ। 8ଟି। ଏଥିରେ ଦେଖିକି କୁହ ଜୋରସେ। 9ଟି ନା? ଏଥିରେ କେତୋଟି ଫୁଲ ଅଛି? 7ଟି। 1 2 3 4 5 6 7 8 9 10 10ଟି ଫୁଲ ଅଛି। ଏଥିରେ